ນີ້ເຮົາຊິມາສອນວິທີສະໝັກໂຄຄອຍກັນ ແບບຄົນລາວ ແບບງ່າຍໆ ແບບບໍ່ຕ້ອງຍາກເວລາການ KYC ບໍ່ເກີນ 2 ນາທີ ຫຼື 5 ນາທີ. ກົດເຂົ້າໄປທີ່ແອັບໂຄຄອຍ ເລືອກທີ່ລົງທະບຽນ. ເຮົາຕ້ອງເລີ່ມຈາກໃສ່ອີເມວ ໃສ່ອີເມວ ໃສ່ອີເມວທີ່ເຮົາຈະສະໝັກ. ເຮົາຈະມາເລືອກອີເມວທີ່ເຮົາຈະສະໝັກ. ເລືອກອີເມວທີ່ເຮົາຈະສະໝັກ. ເຮົາກໍມາໃສ່ອີເມວທີ່ເຮົາຈະສະໝັກ. ນີ້ຈະເປັນອີເມວທີ່ເຮົາຈະສະໝັກ. ນີ້ຄືລະຫັດແນະນຳ ແລ້ວຖ້າໃຜໄມ່ມີກໍໃສ່ລະຫັດຂອງຜົມໄດ້. ໄມ່ໃສ່ກໍໄດ້ ກົດທີ່ສ້າງ ແລ້ວ ເຮົາຕ້ອງທຳການຢືນຢັນວ່າເຮົາໄມ່ໃຊ່ຂຸນຍົນ. ແລ້ວເຮົາກໍຈະມາເອົາລະຫັດອີເມວທີ່ສົ່ງໄປທາງອີເມວໃຫ້ເຮົາ. ມັນຈະມີລະຫັດ ມັນຈະມີອີເມວສົ່ງມາ. ແລ້ວກໍກົດໃນອີເມວ ແລ້ວກໍເລື່ອນມາອີເມວ. ເມື່ອໃສ່ລະຫັດອີເມວຜ່ານແລ້ວ ເຮົາກໍຈະມາສ້າງລະຫັດ ສ້າງລະຫັດເຂົ້າສູ່ລະບົບ. ມີຕົວພິມໃຫຍ່ ແລະ ຕົວພິມນ້ອຍ. ຢືນຢັນລະຫັດອີເມວ. ມັນມີວິທີການເຂົ້າສູ່ລະບົບແບບພາຍຫຼັງ ຄືແບບສະແກນລາຍນິ້ວມືກັບພາຍຫຼັງ ຄືເລືອກເປັນພາຍຫຼັງ. ເຮົາມາຂັ້ນຕອນນີ້ຄືເຮົາຈະຢືນຢັນຕົວຕົນ. ກົດທີ່ຢືນຢັນຕົວຕົນ ເລືອກເປັນ ເຮົາເລືອກເປັນ ໃນການສະໝັກຈະມີບັດປະຈຳຕົວ, ໜັງສືຜ່ານແດນ ແລ້ວກໍໃບຂັບຂີ່. ເຮົາເລືອກເປັນບັດປະຈຳຕົວ, ເລືອກຊື່ ຊື່ເປັນພາສາອັງກິດ. ນີ້ເປັນຕົວຢ່າງ ໃສ່ຊື່ເປັນພາສາອັງກິດ, ນາມສະກຸນເປັນພາສາອັງກິດ ແລ້ວກໍໃສ່ເລກທີ່ບັດປະຈຳຕົວ ເລີ່ມຕົ້ນທີ່ ນີ້ເປັນເລກຕົວຢ່າງ. ແລ້ວທຳການສະແກນບັດ. ເມື່ອສະແກນບັດເສັດແລ້ວກໍກົດກັບ. ເມື່ອຢືນຢັນຕົວຕົນແລ້ວກໍສາມາດເຮັດທຸລະກຳໄດ້. ກົດຖັດໄປ. ໃນສ່ວນລະຫັດປອດໄພ ເຮົາສາມາດຕັ້ງ ນີ້ຈະເປັນລະຫັດປອດໄພ ຄືເຮົາຈະເພີ່ມເບີໂທລະສັບ, ເພີ່ມອີເມວ ແລ້ວຈະມີລະຫັດ ຈະມີລະຫັດເຂົ້າສູ່ລະບົບກັບລະຫັດເທຣດ. ນີ້ເຮົາຈະຜູກບັນຊີ BCOne ໄວ້ກັບແອັບນີ້. ມີວິທີຊື້ຂາຍ ເມື່ອຊື້ຂາຍແບບ P2P ຊື້ຂາຍແບບ P2P ມັນມີຢ່າງດຽວ. ຄືເວລາຊື້ຂາຍມັນຈະອ່ານຂໍ້ມູນຕ່າງໆ ຕົກລົງ ຄືເຮົາຈະເລືອກສະກຸນເງິນທີ່ເຮົາຈະຊື້ ເຮົາມີຫຼາຍສະກຸນເງິນ. ຄືກີບນີ້ຄືມັນຍັງຊື້ໄມ່ໄດ້ ມັນມີແຕ່ຂາຍ. ນີ້ຄືຂາຍ ຖ້າເຮົາມີຫຼຽນເຮົາສາມາດຂາຍໄດ້ ແລະ ເປັນຂອງຫວຽດນາມມັນຈະຫຼາຍ ມັນຈະເຍອະ. ນີ້ຖ້າເປັນ ເລືອກເປັນໂດລານີ້ ຈະມີຮ້ານຊື້ຂາຍເຍອະມາກ ຄືຂອງລາວມັນຍັງມີໜ້ອຍດຽວ ຄືເຮົາຈະແນະນຳໝູ່ນີ້ໄດ້ເງິນ. ຟີເຈີມັນຈະເຍອະກວ່າ ມັນຈະມີບັດໃຫ້ເຮົາ. ຟັງຊັນຕ່າງໆ ມັນຈະມີຫຼາຍກວ່າ Binance. ນີ້ຄືຟັງຊັນຫຼັກຂອງມັນ ທີ່ມັນສາມາດທຳໄດ້ຫຼາຍຢ່າງ. ແນະນຳໝູ່ມັນຊິໄດ້ຫຼາຍກວ່າ. ຖ້າແນະນຳໝູ່ ເຮົາຊິຮັບລາຍໄດ້ລວມກັນເພື່ອນຂອງຄຸນ.